Hello guys, welcome back to my YouTube channel. ତ ଆଜି ଆମେ ବାହାରଲୁ ତେତଲିପାଡ଼ା ଯିବାକେ, ଏବେ ଡଙ୍ଗା ଲଗେ ଯିବୁ। ତ ଆସତ ନାଇଁ ତ ଆମର ପିଲାମାନେ, ଆଜି ମୁଇଁ ଡଙ୍ଗା କାଟବି। ଟେନ୍ ଟେଣା। ଫୁଟଲା ତ କି ନାଇଁ ମାଛ ମୁଛା? ନି। ହାଇ, ନାଙ୍ଗଲା ବାଣ୍ଡା ବନ, ହାଇ ବୋଲ। ତ ଫାଇନାଲି ଆମର ଭାଇମାନେ ପଳେଇ ଆସିଛନ୍ତି। ଚାଲନ୍ତୁ ଏବେ ଯିବା, ଚାଲ। ପେଲା, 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 ପେଲା। ରେ ପିଲେ, ଆସ ରେ, ଯିବା। ନା, ଏ ପିଲା ପଟେ ଯିବା, ପଟେ ଯିବା ରେ। ଉଲ୍ଟା ପାଟ ମାରବେ ମୁଇଁ। ଏମିତି ସିଧା ରହିଯିବେ। ଏକ୍ସପିରିଏନ୍ସ ଲୋକ ଯିବା ଲୋକ। ଟୁନା ଖାଇଲା ଆସେନା। ତ ଗାଇଜ, ଆମର ପିନ୍ଧା ପୁନ୍ଧି ସବୁ। ଭେଙ୍ଗିଆର ଅଛେ। ତ ଗାଇଜ, ଫାଇନାଲି ଆମର କାମ କୁମା ସରିଗଲା। ଏବେ ଯିବୁ ଆରେ ଟିକେ ଗାଡ଼ି ଗୁଡ଼ା ଗାଧେଇବୁ ଟିକେ। ଅବସ୍ଥା ନାଇଁ ନିଆରେ। ଅବସ୍ଥା ଢିଲା। ମାଲିକ ରେଡି ହେଇଗଲା। ମାଲିକ ଚୁଡ଼ି ପିନ୍ଧଲା ସେ। ତ ଗାଇଜ, ଆମେ ଗାଡ଼ ଖଣ୍ଡି ଖଣ୍ଡି ଇଣ୍ଡି କରି ଗାଲୁନି ଏଦେ। ଏବେ ଟିକେ ପରେ ଡଙ୍ଗା ତାରି କରି ଯିବୁ, ସେ ପାଟ ସେ ପାଟ ଗାଲ ଟିକେ ଗାଧେଇବୁ, ମଜାର ନି ଟିକେ ତେନକେ ଗାଲ ଡୋଗ ଡୋଗ କହିଦେବା କଥା, ପ୍ରେଜେନ୍ସ କେତେ ଚେକ୍ କରବା କଥା। ବାକି ବହୁତ ଦିନ ହେଲା ପଙ୍ଗରା ପଙ୍ଗରି କରି ନାଇଁ। ଡିସ୍ଗା ଡିଜାଙ୍କ ଡିସ୍ଗା। ନାଙ୍ଗଲା ବାଣ୍ଡା କରୁଛୁ। ମୋବାଇଲ ଭାଇ ଏଟା ଗୋଟେ। ଏଟା ମୋବାଇଲ ଭାଇ ଏଟା। ଏନ୍ ମା ଗ୍ୟାରେ ଖୋଇଲା। ହାର ତଳକୁ। ତ ଗାଇଜ, ଆମେ ଚାଲଲୁ ଏବେ। ଦେଖନ୍ତୁ କେମିତି କେମିତି କରି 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 ଟାଣା ହଉଛି ଡଙ୍ଗା ଯିବା ପାଇଁ। ଲାକା, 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 ଲାକା। ତ ଗାଇଜ, ଆମେ ଫାଇନାଲି ଘରେ ଯାଉଛୁ ଏଇଠି ଡଙ୍ଗାରେ। ଏଇଟା ଆମର ଅର୍ଜୁନ ମିସ୍ତ୍ରୀ, ଫୁଟି ମିସ୍ତ୍ରୀ। ମୁଇଁ ଏକା। କାଳୁ ମୁଇଁ ଏକା, କାଳୁ, କାଳୁ। କାଳୁ, ତୋର ଦାନ୍ତ ଦିଶଲାନ ଦେଖି ନା। ଚୁପ୍ ମାର ଚଲେ। ଇଭିନିଂ ଭିଉ ଗୋଟେ ଅଲଗା ପ୍ରକାର ଆକା। ବୁଲାଇ ଗୋଟେ ମାର, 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 ମାର। नहीं देखने का। ରେକର୍ଡିଂ କର। ଓଇ, ମା ତ ଫେମସ କରାଇ ଦେବୁ ବୋଲା 2 ଦିନ ଭିତରେ। ଆକେ ଦେଖବା କେନ୍ତି ଅଛି, ହଁ, ବଲ୍ ଦିଶଲାନି, ହଁ। ଡବଇଲା କଟଲ କାତେ, ଟକି ଡୁମା ଚିକି ନିସିବେ, ସେ ବୁଡ଼ି କରି ଆଦେ କେନେ କି ଗଲା, ଆଦେ ଗଲା। ହଁ, ମାଙ୍ଗୁର ମାଛ ସେଟା। ଡବଇ ବେକା, ଛୋଟ ଅଛି ରେ। ଡୁଗା ବେ ରେ। ଡୁଗା ଏବାର ଡୁଗା। ଓଇ ଛୋଟା ତ ଗାଏ। ହଁ, ଦେଖା ଏବାଟେ। ଠିଆ ଅଛନ୍ତି ଭାଇନା। ହଁ। ଏବାର ଡୁଗା ବା। ହଁ, ଦେ ରେ, ଡୁଗା ରେ, ଡୁଗା ବେ। ସନ୍ତୋଷ ଭାଇନା, ହତ ବାଟ ଦେ। ହତ ବାଟ ଦେ। ଲଞ୍ଚ ଡଙ୍ଗା ନାଇଁ ତ ଏଠି? ନା ରେ। ତାପରେ ଯାଏ ନା ଡଙ୍ଗା। ଗୋଟେ ନୁବଡ଼ା ଅଛି ଏତେ, ଡର ଉତାର ବା ଖାଇଲାନି। ଜୟ ଜୟ ମାର, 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 ଜୟ ମାର। ଏରେ, ଟୋକି ଡୁବା ମୁଝି କହିବେ। ଆମର ଗାଣ୍ଡି ପାଟ ସମାରାଟ। ଆମର ଗାଣ୍ଡି ପାଟ ସମାରାଟ, ଏତେ ଦୁଇ ଲୋକର। ଗାଣ୍ଡି ପାଟି।